那够烂的了，好幸福啊，好胖，还是有年轻的味啊，是耶是耶，不是咱们面浓稠的这个是不是那个肉吗？哎，俺那是啊，年轻的，那是啊，就粗犷嘛，不是有这种，你这个什么的那点的家庭多的，那你妈都不骗你的，喜欢的来就乐开，你看嘛，就是爱的嘛嘞。มาเดี๋ยวมาเดี๋ยวผมเนาะเนี่ยวุฒินะไอ้จูจีซุงเนี่ยจีเนี่ยอ่ะส่งเขาเนี่ยคือมาไม่พอมาเจ้าอะไรเนาะเนี่ยลูกเขาเนี่ยเอ้ยเขาไม่มาช่วยแต่ไลน์สวยเอ้ยลูกเขาเนี่ยไอ้พวกนี้เอามาซุนเนี่ยคิดอะไรเนี่ยตัวใจนะเป็นคนในราชิมะเงี้ยยังเสียใจเลยตัวยูโรว่าพี่ดูไปยังดี ไอ้นับไปสิบวัยลูกจ้าวเนาะสิบวัยลูกมาปลูกเข็นตัวละบ่ไอ้เราไม่สู้ว่าพามันดีเราแบบยาวดีเจ็บปีสิบานี่ตัวสักเดียวตัวยาวเวลุเนี่ยได้เสียยาวเวลุเราไม่หาจ้าไม่ใช่อะไรไอ้เสียดีขัดใจว่าจะน่าปาละบ่อะไรเลยเนี่ยสามีสก้าสามีเนี่ยเราดูลูกจ้าละตัวจ้าเนี่ยนั่นลูกจ้าเนาะไปจ้าเข้มมาเก่าลูกจ้าเลยจ้าเข้า อารมณ์โยงจีเด็ดต่อที่หลังลูกไม่ตายอาโยงจีเด็ดอาตนาเด็ดเจน่ะบลูบลูมีความเลยโยงอะไรก็โยงเลยนะปนเนาะโยงเนี่ยโกรีเนี่ยใส่ไปแล้วตรงว่าสุดเลยเนาะเต็มปนเนาะทาวมูพี่เป้เต็มปนเนาะทาวมูพี่เพี้ยเนาะพอดูไปพี่เพี้ยปนเนาะเอาลูกดูคู่เราเลยสัวเดบอสเซ่ไปอยู่เด้อารมณ์โยงจีมูดูคู่ตัวโอ้สกันท่าปนเนาะ มันเสียแล้วสาเราไม่ติดเราเราอะไรมันสุดยอดเดบอสเซ่มาท้าท้าบ้านยาสัวอะไรเราไปพี่ว่าแต่แค่นั้นลูกจีตัวมันเสียจีได้ไม่เล่นดันลีบีดาบ้านเลี้ยงมาภาษาจูบ้ามาแบบมันสุดจีได้ไม่บีดาอาเจ้าจะอยู่จีมูเนี่ยเราลูกจ้าค่ะจ้าละแต่มาเราบ้านมาเราไม่มาเสียเปียมาเราไม่จีได้เล่นดันไปเราเลี้ยงดูอะไรเลยไม่ย้ายอะไรโซเชียลมูเลยไม่ย้ายตัวช่วยกู้เสียจีตัวเมียมาตัวเปล่าไม่ย้ายอะไรไม่ย้ายปนเนาะเราอยู่จีมูมันเสียยันรวยเลย
ပြည့်ပဲအငန်းကြည့်ဟဲ့မစင်ဒါလာရင်ဒါလာတယ်ဟိုလာဟိုလာနော်မစင်နော်ဟိုအရန်လာမစင်စိတ်နေနော်ကိုလုတ်တဲ့အလိုကိုကိုနဲ့ဆက်ဆံမှုတဲ့လူတိုင်းတော့တည်ပါလေမသေးရဲ့လူကြတော့အပြင်းမန်းအခါကြတော့ဟုတ်ဟုတ်မပေါ်အဲ့လိုမျိုးပေါ့ဒါကတော့ဘုလို့ခေါ်မယ်ကိုဖျက်ကြည့်ကိုမှန်ပေါ့နော်ဒါတစ်ဖက်လူရဲ့ဟိုမတိပဲနဲ့ပြောတဲ့လူတွေရှိတယ်ပေါ့ဒါကတော့ဘုသူမဆိုအိုဝေဖန်နိုင်ခွေပြောပိုင်ခွေရှိနေအချိန်လေးကိုဒါကလည်းဘာမှလိုက်ရှင်းနေစာမလို့ပေါ့နော်ဒါကတော့ကိုအလုပ်ခဲ့မှုတဲ့လူအချင်းချင်းပဲသိရဟုတ်ကဲ့ဟုတ်ကဲ့ပါအဲ့တော့အမကမစနေတဲ့အချိန်ကာလတခုမတွေ့ရဘူးဒီနေ့မှပြန်ပြီးတော့ဒါဒီနေ့ပြန်တွေ့ကြပါဘာလို့မဆိုတွေ့တာလဲပထမဦးဆုံးတွေ့ကျင်နေတာအဲ့မစင်တည်င်းစုကြားတယ်လေမစင်တလားတည်င်းကြားရတယ်ဒါပေမဲ့ဆိုတာဘာဖြစ်ဖြစ်လေမစင်ရတည်င်းကြားပြီမဲ့ကိုကြောင့်များသူများမိသားစုရှိသေးတယ်ဆိုတော့ဟိုအနောက်ဆက်မပေးချင်တာနဲ့နောက်မှအေးစေးမစင်အောင်ပြောပြီးတော့တွေ့မယ်ဆိုပြီးတော့ဒီရက်လေးမစင်အားမရက်လေးကိုစအောင်များနော်စင်နော်ဒီနေ့ကျမစင်က17ရက်နေ့လာခဲ့တဲ့အဲ့ဒါနဲ့လာခဲ့တာအိမ်ကိုထိမစောက်နိုင်တော့ဘူးလေဂျင်မာရှိတယ်ဆိုတော့ဂျေအပြေးလာလာနော်အိမ်မအိမ်မနေစိတ်ကမှဝမ်းနေဝမ်းတာပေါ့เนาะမဆက်အဲ့တော့မဆက်ဟိုပြဿနာမဖြစ်ခင်တော့မျက်မှောက်ဒီမှာကားရိုက်နေတာကိုမဆုနဲ့ပဲရိုက်နေတာလေကွာပြန်တက်ဖို့အကုန်လုံးစီစဉ်ထားတာမဆုတော့ဖမ်းအမစောင့်တယ်နော်အဲ့တော့လေတန်းလိုက်နေဖြစ်ကုန်တာပေါ့နော်ဟုတ်ဟုတ်ကဲ့ပါအမကတော့ဒီ one in one တာဆိုတော့ပေါ်ပြအောင်ဟုတ် one in one တာဆိုလေဒီတည်းကျတော့စိတ်ပဲစိတ်ကောင်းမှုမဆင်ကိုအဲ့လိုဖြစ်သွားမယ်မထင်တော့လေအဲ့ဒီအတွက်ကိုမဆင်ကိုအရန်ဝမ်းနေတာဘာလို့မဆင်ကပြောမယ်ဆိုအရင်တော့မှသိရမလားတကယ်အကယ်ဒမီမင်းသမီးနဲ့ပြီးတော့အရန်လည်းပြည့်စုံချမ်းသာခဲ့တဲ့လူလေအဲသူရှိတာလေကိုလုံးကိုတိထားတယ်ဆိုတော့အဲ့လိုလူတယောက်ကိုခုလိုဘယ်လိုပြောအဲ့လိုလေဖြစ်သွားတဲ့အတွက်ကိုဝမ်းနေတာဝမ်းတာတာကတော့အခုလိုပေါ့ဒါချစ်လို့ရပြီလေတော်ပါကြီးတူတူခကြီးတွေသွားလို့ရပြီလေအဲ့ဒါကိုချစ်တာအဲ့ဒါကိုဝမ်းတာတာနော်မစင်နော်ဒီမတိုက်ခင်ဟိုမှာစီပွားရေလို့ဖို့တံမြက်ကြဟုတ်တယ်တန်းလန်းလေးတွေတန်းလန်းလေးချစ်ကုန်တာလေဟုတ်အဲ့အရာတွေတော့အခုဆက်ဆုလို့လုပ်မယ်လေနမစင်နော်နမစင်နည်းနည်းစိတ်အပန်းဖြေပြီးလို့မဆုရေးငါတို့တွားလို့လာလို့စလို့ရပြီဆိုဆုပြောလေနော်